ଓ, ସାସ୍ ନାଇଁ ନିଆବାର ରେ। ହେଁ? କେନ୍ତା ଲଗେଇ ଦେଇଛ ଏଇଟା ମକେ? ଭଲଟା ହେ, ଭଲଟା ହେ? Brand company. Brand ତ? ବ୍ରାଣ୍ଡ ହେ। ବିଡ଼ି ଜଲା ତ। ନିଅ, ନିଅ। ବୋଲତେ ଜଲା। ବାବୁ ଆସଲେ ତୋକେ ମାରିଦେମି। କାଲକେ ପିଇବାର ଅଛି। ଏ ନି ପିଇବାର ତା। କାଲକେ ପିଇବାର ଅଛି, ସରିଯିବା ନା। ଆର୍ ନି ନା? ଆର୍ ନି ନା। ଆର୍ କାନୁ କଲେକ୍ସନ କରବାର ପଡବା 5-10। ଗୋଟେ ବିଡ଼ିର ଦାମ କେତେ ଟଙ୍କା ଜାଣିଛ? ହେଁ? 100 ଟଙ୍କା ନଉଛେ ଗୋଟେ ବିଡ଼ି। ତୁଇ କାଣା ଦେଖୁଛୁ ରେ, ଧୁକ୍ ତୁକି ନି? ୱା, କେନ୍ କମ୍ପାନୀର ଫ୍ୟାନ୍ ରେ ଇଟା? ଇ ଫ୍ୟାନ୍ କେନ୍ ହେଲା? ଏ, ଚଲ ବା ଧୁକ୍। ଇଟା ଆମର ରାୟପୁର ତ ମୁଁ ବସ୍। ରାୟପୁର। ହଁ। କାର୍ ତୁଇ ବିଡ଼ି ବୁଡ଼ା 5 ଟଙ୍କା କଲେକ୍ସନ କର ହେଲା। ହଁ, ହଁ, ମୁଇଁ ଛୁଟି ପରେ ତେନ ଏଠା ଯୋଉଟା। ଆର୍ ଚାଲ, ନେଲ ଡରାମା ଗୁଡ଼ି ଦିଟା ଚାଲ। ଡରାମା ଚାଲ। ଯା, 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 ଦର୍ପଣ ଟିକେ ଦେଖି ଦିଅ। ଦର୍ପଣ ଟିକେ। ଦର୍ପଣ ଟିକେ ଦେଖି ଦିଅ। ତମର ଚେହେରା କେନ୍ତା ଅଛି ଦେଖି ନିଅ ଟିକେ। ଦର୍ପଣ ଟିକେ ଦେଖି ଦିଅ। ଚେହେରା ଭଲ ଅଛି। ଦେଖ। ତମର ନାକ ନୁକି ଟିକେ ଭଲ ଅଛି, କାମ କରା। ନିକଲେ ଦେବୁ, ହେ? ନାଇଁ, ଇଏ ଆମର ସେ ଦାଦା ନାଇଁ। ତୁଇ ଚପଲ ମାଷ୍ଟର? ହଁ, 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 ବସ୍। 20 ଟଙ୍କା? ହଁ। ଚାଲ, 20 ଟଙ୍କା। କେନା ଯିମୁ ତ? ବକ୍ସ। ବକ୍ସ। ଚାଲ, ବକ୍ସ। ଏଇଟା କାହାକେ କଲେକ୍ସନ କରବାର ପଡବା? ହାଁ? ଆସ୍। କାହାକେ? ବୁନା ବୁନି ଗୋଟେ ଦେବାର ପଡବା ନା? ହଁ, ବୁନା। ଦୁଇ ଲୋକ ଥିବ, ମାନେ ଧୁକୁଥିବ ରେ। ହାଁ? ଚାଲ। ବୁଝୁଛୁ? ହଁ। ଶଲା ମୋର ବିଡ଼ି ନେଇ ଯାଇଛେ, ଦେବା ନେ, ଛୁଟେ ବିଡ଼ି ହେଲେ ବି ନି ପିଇ ପକେଇଛନ୍, ଦେଖ ମୁଇଁ ଟିକେ ବି ନି ପିଇ ବିଡ଼ି କି। ଠିକ୍ ଅଛି, ଚାଲ, ସବୁ। ଚାଲ, ଆଜ୍ ମାଡ଼ ହେବା। ଚାଲ। ଏ ୱେର୍ ବିଡ଼ି ଟେକମି। ମୁଇଁ ଟେକୁଛେ ବକ୍ସ, ମୁଇଁ ଟେକୁଛେ, ଚାଲ। ଟେକନ୍ତୁ। ଚାଲ। ଦେଖ, ଟିକେ ଛେ ହେବାର ନି ନା। ହଁ, ହଁ, ହଁ। ଯେ ବକ୍ସ, ଆମେ ଏନ୍ତା ଯିମୁ ନା ବକ୍ସ? ନି ବକ୍ସ, ତମେ ମକେ ବକ୍ସ ବଲବ। କାଣା ବଲମା? ଗେଟଅପ୍ ଟେ ଲଗା, ମୁଇଁ ନି ଲଗାଏ ନା ଆଡ଼େ, ମୋର ହେଲମେଟ ପଡ଼ି ଯାଉଛେ ହେଲା। ଡିଜେ ବଲମା କାଁ, ଡିଜେ? ନି, ଡିଜେ ନି, କଲିଆ। କଲିଆ। ବେସ୍। ତମେ ଗେଟଅପ୍ ଟିକେ ଟିକେ ଲଗାବା, ଚାଲ। ହଁ, ଠିକ୍ ଅଛି ବକ୍ସ। ହେଲମେଟ କେନ୍ତା ଲଗେଇଛୁ ରେ, ପଡ଼ି ଯାଉଛି, ଅଲଗା ବ୍ରାଣ୍ଡ ଦରକାର। ଯେ ବକ୍ସ, ସେ ସୁଗ୍ରୁ କେନ୍ ଦରକାର ତ? ସୁଗ୍ରୁ କେନ୍? କେତେ ଟଙ୍କା ଲାଗବା ରେ? ହେଁ? କେତେ ଟଙ୍କା ଲାଗବା? ଲାଗବା ଟଙ୍କା କି 2 ଟଙ୍କା ଲାଗବା। ବେସ୍। ବକ୍ସ, ବକ୍ସ। ସୁଗ୍ରୁ କେନ୍ ଅଛି, ସୁଗ୍ରୁ? ସୁଗ୍ରୁ କେ ଡଗରେ ଯିମା ପରେ ଗେଟଅପ୍ ନିଅ ତମେ। ତାହେଲେ ଶୁନବାର ନି ବକ୍ସ, ଆମେ ଅଲଗାଟା ପିନ୍ଧମୁ ବୋଇଲେ। ହଁ, ପିନ୍ଧ, ଚାଲ। ପ୍ୟାଣ୍ଟ ସାର୍ଟ ପଡ଼ି। କଲିଆ ବକ୍ସ। ପ୍ୟାଣ୍ଟ ସାର୍ଟ ପିନ୍ଧା ତ ହେଇଗଲା। ହଁ, ବକ୍ସ, ହଁ। ଇଛନ୍ କିଛି ନି, ସୁଗ୍ରୁ କେ ଡଗରାବ ନି ତମର ଗାଁ। ହଁ, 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 ବକ୍ସ, ହଁ, ବକ୍ସ। ଦେ, ଚକୋଲେଟ ଦେ, ଫାଡ଼ି କରି ଦେ। ଧର। ଏଇଟା କାଣା ଦେଇଛୁ ମକେ? ମାହଲା ବକ୍ସ। କାଣା ହେଲା? ତମକେ ଚକୋଲେଟ ଦିଅ ବଇନି। ଏ ଟିକେ ପାର ଧରିଛେ ବଠା। ସରି ବକ୍ସ। ତୁଇ ଝାଡ଼ା ଜଲଦି ଯା। ହଁ ବକ୍ସ, ସରି। ଯା, ଝାଡ଼ା ଯା। ସରି ବକ୍ସ। ଝାଡ଼ା ଲାଗୁଛି ବକ୍ସ। ଜଲଦି ଯା। ଯା, ଯା, ଜଲଦି ଯା। ଆବ, ସୁଗ୍ରୁ କେ ଡଗରାବାର ପଡବା ଜଲଦି। ବକ୍ସ ଭଲଟା ନାଇଁ ସେ ବକ୍ସ ଏଟା ଗୋଟେ। ଏଟା ଗୋଟେ ବେଗରିଆ ଲୋକ, ତାକେ ଦରମା କମା ଯିବା। ଇଥର ଏଟାକେ 3.5 ଟଙ୍କା ଦେବା। ଏତ୍କି ଖୁସ୍। ବକ୍ସ ନା, 5 ଟଙ୍କା ବେଲେ ମୁଇଁ କେତେ ଖୁସି ଥିମି। ଏ 5 ଟଙ୍କା ଭିତରେ ମକେ ବି ବିଡ଼ି ଦୁଇଟା ଆନି ଦେବୁ ନା? ହଁ, ବକ୍ସ, ଠିକ୍। 2 ଟଙ୍କା? ହଁ, ବକ୍ସ। ଏ ତାକେ 3.5 ବେଲେ ତାକେ ପୁରା କମ୍ ଦିଆଯିବା। ଠିକ୍ ଅଛି। ଯେ ଦେଖମା ଟିକେ ଜୁଗମା, କେନ ଗୋଟେ ବସମା କେ? ନା? ଏ ତାକେ ଜୁଗବାର ପଡବା ଜି। ହଁ, କି ସେ ସୁଗ୍ରୁ ମିଳିବ କି? ହଁ, ନାଇଁ, ନାଇଁ, ତାକେ ଟିକେ ୱେଟିଂ କରମା ପଡବା ନା, ସେ ଆସୁଛି। ନେଲେ ଆପକେ ପିଇବା ସୁଗ୍ରୁ କମ୍ ଗୁଣ୍ଡା କେ। ହଏ, ହଏ। ବଜାବା। ଝାଡ଼ା ଗୋଟେ କେନ୍ତା ଲାଗୁଛି ସବୁ। No, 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 no. କେଡ଼େ କେଡ଼େ ପିଆଜ ଦେଖା ଯାଇଥିଲା। ଏ ଚପଲ କେନ ପଡ଼ିବ? ବାଃ, ବାଃ। ପହଲେ ଆସବାର ହି। ଆସୁଛୁ ବାବୁ। ହେଟା ଜୁଗି ଥିମୁ ବୋଲେ ଆମକୁ ସୁଗ୍ରୁ ଆସିକରି ବଜାବାର ଲାଗ। ତୋର ପେ ଜୁଗିନି। ଦୁଇ ଲୋକ ପାରବୁ ଦେଖ, ଦେଖ, ଗୁନା ଦେଖୁଛି ଦି। ନାଇଁ ବକ୍ସ, ମୋର ଗୁଟେ ହାତରେ କମାର କରିଦେ ବକ୍ସ। ଦେଖ ତୁଇ ରେ ବାବୁ, ମୁଇଁ ଭାଗମି ପୁଲିଆ ଚିରି କରି। ହଁ ବକ୍ସ। ଚଲ। ତମର ଏଡ଼େ ବଡ଼ ଡନି କରି କେନ୍ତା ଡରୁଛ? ଏଇଟା ଦେଖ, ସୁଗ୍ରୁ ହଉଛି କେଟା? କେନ୍ଟା? ଓଇ ତ। ଏ ବୁଆ, ଭାଗମୁ କେ? ମୋର୍ ନାଁ ସୁଗ୍ରୁ। କେନ୍ ଡାକଲା ବେ ମତେ? ସୁଗ୍ରୁ ମୋର୍ ନାଁ ବେ। ଏ କଲିଆ ଟୁଇଁ। କଲିଆ ଟୁଇଁ ମତେ ଏନ୍ତା କହେସି। ତତେ ଏଛେନ୍ ଏକଲା ଅଛେ ରେ ବାବୁ, କଲିଆ ଟୁଇଁ କେ ପିଟା ପିଡ଼ିମ୍ ବେ। ଏ, କାହାକେ କଲିଆ ଟୁଇଁ, କଲିଆ ଟୁଇଁ କାହାକେ କହିଲୁ ରେ? କଲିଆ, ଏ କଲିଆ ତୋର। କଲିଆ ଟୁଇଁ। ଏଇ, ମୋର୍ ବକ୍ସ କାଣା କଲିଆ ଟୁଇଁ ବୋଲଛୁ? ତୋର ବକ୍ସ ତ କଲିଆ ଟୁଇଁ ଅଛେ, କଲିଆ ଟୁଇଁ ନି କହେମି ଯେ। ଖତର ଦେ, ଏଇଟା ସାଙ୍ଗେ ମୁଇଁ ଲାଗ। ମା, ତୁଇ ଖତର ରେ। ଇତାର ଆର୍ ମୋର୍ ଭିତରେ ମାମଲା ଅଛି, ତୁଇ ବସିକରି ଦେଖ ଖାଲି ତମାସା। କଲିଆ ଟୁଇଁ ମୋର୍ ସାଙ୍ଗେ ଲାଗଲେ ଆନି। ଆରେ, ରେ। ମୋର୍ ନାଁ ଟୁକରୁ। ଯେ ଶୁନ ତ। ହଁ, କହ। ମୋର୍ ବିଡ଼ି ଦିଅ, ମୁଇଁ ଖୁବ୍ ହେଇଯାଉଛେଁ। ବିଡ଼ି ଚୁଟି ତ ମତେ ନି ମିଲବା ବେ, ତତେ କାଣା ଦେମି ବେ? ବିଡ଼ି ଦେ, ଜାନୁଛ ଆଜ୍ଞା, ମୋର୍ ବିଡ଼ି ଉଧାର। ସୁକରୁ ମୋର୍ ନାଁ, ସୁକରୁ। ଏ! ଏ! ହଁ। ମୋର୍ ନାଁ ସୁକରୁ। ତମକେ ଜୁହାର କରବାର୍ ପଡ଼ବା। ତମେ ଭାଗ ନା ଆଜ୍ଞା। ମୁଇଁ ଟିକେ ମୋର୍ ସେ ଆମର୍ ଢମାକେ ଦେଖମି। ଏ ବୁଆ। ଇଟା କା ହାଲତ କରି ଦେଇଛେ ରେ। ସୁକରୁ, ବୁଆ, ମୋର୍ ବଡିଗାର୍ଡ ମାନେ ତୁନି ଆସବାର୍। କେନ୍ତା କଲେ ବକ୍ସ? ସୁକରୁକେ ମାରବା କରି କୁହ। କେ ପିଟଲା ବେଲେ ବକ୍ସ? ପିଟି ଦେଲୁ। ଏ ବଇ ବକ୍ସ, ଇଟା କାନ୍ ଲାଗିଛି ବକ୍ସ? ସୁକରୁକେ ମାଡ଼ ଦେଲା ବେଲେ ଯେନ୍ତା ମାଡ଼ ହେଇଛେ ପୁରା। ଏ ବକ୍ସ, ମୁଇଁ ନି ଥେଇ। ନେ, ତମେ ପିଟି ଦି ତ। ହେ। ତମର ଦରମା ମାନେ ଦେବାର ପଡ଼ବା। ବକ୍ସ, ମୁଇଁ ତ କେହି ନି ଥି ଇନ। ତମେ କେହି ଜିତି? ମୁଇଁ ଆଟେ ଯାଇଥିଲି ଟିକେ ବକ୍ସ, ଇଟା ମୁଇଁ ଭାଙ୍ଗ ଟିକେ ଖାଇମି ବୋଲି ଯାଇଥିଲି। ଏ, ଡବା କାଇଁ ଯାଉଛୁ? ହିଟି ଉଟା ପଡ଼ିଛୁ କି ରେ? ଇଟା ନି ସେ, ୟା, ହିଟି ଉଟା ପଡ଼ିଛୁ କି? ଭାଙ୍ଗ ଯାଇଥିଲି, ବକ୍ସ। ପିଟି ଦେଲେ କେ ବକ୍ସ, ପିଟି ଦେଲେ କେ? ତମର କସମ ଦୋସ୍ତ, ତମର କଲିଆ, ତମର କସମ ନି ଖାଇବା। ଯେ ଶୁନ ତ, ତୋର ଦରମା ଦିଆଯିବା। କାକଡ଼ା ଫାଟି ଫୁଟା। ତୁଇ ଲଗା ଥିଲୁ ଆର୍ କେହି ଜିତିଲୁ କହ? ନାଇଁ ବକ୍ସ। କାଁ ବକ୍ସ? ତମେ, ମୁଇଁ ତାକେ ଖୁବ୍ ପିଟିଛେ। ମୋର୍ ବିଡ଼ି ବି ଆନିଥିଲି, କେହି ଗଲା କେ ଜାନେ। ପଡ଼ି ପୁଡ଼ା ଥିବା ଯେ। ମୋର୍ ବିଡ଼ି ବି ଆନିଥିଲି। ତୋତେ ବକ୍ସ? ହଁ, ସତେ ଦେମା। ବକ୍ସ କଥା କହିବାର ଅଛି, ବକ୍ସ। ଆସ, କହିଦେମି ସାଇଡ୍ ରେ। ଧମା ତୁଇ। ତମେ କ୍ୟା ଅଛୁ, ହଁ? କଲିଆ ତୁଇ? ବକ୍ସ। ମତେ ମୋର୍ ଦରମା ଟିକେ ଦେଲେ ଭଲ୍ ହେତା ବକ୍ସ। ଯେ ଶୁନ୍, ତୋର ଦରମା ତ ମୁଇଁ ବି ଦେମି କହିଲି। ବକ୍ସ, ଆମର୍ ଘରେ ଇଟା ଚାହା ଟିକେ ନି ନା। ଚାହା? ଶୁନ୍, ମୁଇଁ ତୋକେ ତ ଦେମି ବୋଲଛେ କି ନି? ହଁ। ଯେ 3.5 ଜାଗାତେ ତୋକେ 3 ଦେମି। ତୁଇ ଭୁଲ୍ କରିଛୁ ଖୁବ୍। ହଁ ବକ୍ସ। ଚାଲ୍, 3.5 ଜାଗାତେ 3 ଦେମି, ହେଲା? ହଁ, ହଁ ବକ୍ସ। ହଁ, ଚାଲ୍। ଏ ତୁଇ କେନ୍ ହେଇଛୁ ରେ? କାଣା ବକ୍ସ? ନି ଶୁନବାର ବୋଲୁଛ କେଁ? ନି ଶୁନବାର। ଏ, କାଣା ପୁସୁର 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 କଥା ହଉଛ? କାଣା ବକ୍ସ, ଟୁପୁର ପୁସୁର କଥା ହଉଛ ତା ସାଙ୍ଗେ? ଏ, ଇ ଟିକେ ସେ କାଣା ନାଇଁ ଜାନଲା ବୋଲୁଛ କେଁ? ଦରମା ମାଗୁଥିଲା ଯେ ଟଙ୍କା ତ କମେଇ ଯା। ହେନ୍ତା କେଁ? ଯେ, ଆସ ବକ୍ସ, ମୁଇଁ ବି ତମକୁ କଥା କହୁଛି। ମୋର୍ ବି ଦରମା ଟିକେ ଦେଇଦେବ କା ବୋଲୁଛେ। ସେ ସବକଟେ ଦେମି ଯେ, ତୋକେ ବି ହେତ୍କି ଦିଆଯିବା, ତାକେ ଯେତେ ଦେଉଛେ ହେତ୍କି ଦେମି। ନି ବକ୍ସ, ମୋର୍ ଟା ଜାଣିଛ, ବକ୍ସ। ଟିକେ ଚାଲ୍। ବଢ଼େଇ କରି ଦେଇଦେବ ବକ୍ସ। ତୋର୍ ଦରମା ତୋକେ ଦେମି, ତୁଇ ବଢ଼ିଆ କାମ କରିଛୁ ଏଥର। ତୋକେ ଟିକେ ବେଶୀ ଦରମା ଦେମି। ଦେଖ। 5 ଦେମି। ବେଲେ ମୁଇଁ ଟିକେ ମେନ୍ ଗୁଣ୍ଡା। ମେନ୍ ଗୁଣ୍ଡା ବାଗି ବେଲେ ମୋର୍ ତୁଇ ଗୁଟେ ମେନ୍ ଲୋକ୍। ହେଲେ ବିକ୍ରିୟା ଲୋକ୍ ହେଲା। ଭାଗଲା ଦେଖିଲି, ଭାଗଲା, ଭାଗଲା। ମୁଇଁ କେନ୍ତା ନି ନା। ଚାଲ୍, ତୋକେ ଆଜ୍ ଦରମା ଦେମି, ଚାଲ୍। ଠିକ୍ ଅଛି, ବକ୍ସ। ଦରମା ଦେମି, ଚୁପ୍ ପଡ଼ି ଦେମି, ହେତ୍କି ଦେଲା। ଦରମା ନେବୁ? ଚାଲ, ଦରମା ଦେମା, ଚାଲ। ସଲେ ତମର ଦରମା ନେବ ରେ। ଦରମା ନେବ। ଦରମା ନେବ, ସଲେ। ଦରମା ନେବ, ଦରମା ନେବ। ଦରମା ନେବ, କେହି ନେବ?